जनों के म्यवा ठेने मनी दुनिया में जनों के म्यमा बीमा औनामियों में जनों के म्यवा ठेने मुसलमान लुंगेरे दियाओ को मुसलमान फिया गौमना सुबीरो जनों के अपिका जनों म्यमा बीमा जनों मुसलमान के अपिका जनों म्यमा बीमा इस्लाम बादावी फिने जी में जनों अपिका जनों इमाशिन फिने जी में एरी इमाशिन फिया गौमना सुबीरो बादा ये के गौगांव तो उगा इन्हें बादा ये लो क्यों नहीं है बादा दिया ढाईमा बादा दिया के गौगांव ने का मिमी के लाऊंगे दादी को न्यूं जाजे तुम दिन जगा लूराई को लूदा पोंगे म्यू मीमा लूदा पोंगे म्यू ससमा मीडी बादा का मा मिमी ने बटू यंदुलो तम पालो क्यों ने बादा कबामा मशी दे मिमी ने अमी मटुबुला यंदुलो तम मिमी ने तुया मटुबुला यंदुलो तम मिमी ने कोका मटुबुला यंदुलो तम मिमी ने बादा दगाने मटुबुला लैंग्वेज लो करे बादा दगाने मटुबुला यंदुलो तम लो क्यों ने बादा तेया कबामा मशी दे एरी बादा ये के गांव लो पीलो न लौंगारे मा तुई का सुपर ने नलों दाले मा लूलो मेरे दे अमीने मशीरो को अपिम में पीलू दियो को हाँ अपिम मामलों फैने अपिम में पीलू दियो को अतेंदी मुसलमान फिया गाउला अतेंदी कला फिया गाउला अलो प्यो बियो सही भी दबी लूंगे ले दियो को यहाँ जब गाउं याँ वाले लू याँ तोले देगे शेमा ठेंगे शाया पोपो टेने तच्छा बनाए तो दे मेरे से म्यां खम्या एरी तके पोपुरी नौले में तके पोपुरी ले गबा सोंठी पो ओमा बे बादांले ईमान इस्लाम को गबा सोंठी फियमा शैतान गाले शीरे एरी शैतान गाले बे एरी तछिने पोपुरी का नलों दाले मा तकुयत तो खोले इन आरे फि आउ तुगा नोजो मा बे एरी शैतान गाले बे एरी लोंगा मा आपे मा बे गबा सोंले थी एरी लोंगा गा शी ओ मा बे एरो चैते पोंगा कबामा मुसलमान पाजाओ ये कबामा इमर्शी पाजाओ ये तियाओ तवा तियाओ मबू कबालों को तवा अल्लामा इकबाल का नित्या यिंगरे को एलो म्यू फिला में सुरे अच्छी नहीं ये को फरासत दे ईमान लो खोरे अल्लाह के अच्छे चोरी के नलों दाले मा अल्लाह चोदो के सामने को चोबी लो मीज़ी ले क्या अल्लाह के अच्छे चोरी नो चोबी लो मीज़ी ले नित्या यिंगा ये लगे साधा दीने चलो मुसलमानी के अतुई दाले मा अली सादा का तरो आप सी तौहीद की अमानत सीनों में है हमारी चलो के नलों दाले मा तौहीद की अमानत अल्लाह दबारे शीरे सुरे तौहीद के अमानत अल्लाह चीमी धारे ईमान के अमानत अल्लाह चीमी धारे ईमान के अमानत सीनों में हमारे बेमाशी दे चलो के मैं सुनो ईमान शीने के नलों ती पुठे माशीरा एरी नलों दारी पैशीने को ईमान लुक द्वाया नहीं आओ ईमान शी बवा का नहीं बिलो की बुआ द्वाया नहीं आओ ढांच बहु न्याद वाले तनी ले बे नो ईमान शी ने तेवा भी बैठा बारो ईमान शी ने तियाव भी दिया अल्लाह के लहरों में अटक सरी भी लाई तो चलो के नलों दारे माशी ने ईमान को मैं सुई खेलो यामला चलो के नलों दारे मा खाएंगे मामा यकी ने अल्लाह दवारे शी ने सुले ईमान को मैं सुई बाने ठोलो यामले तौहीद की अमानत सीनों में हमारे आसान नहीं मिटाना नामो निशान हमारा गबादू गबादा काफिर मुशरिक आलू को सेखो बिरो अल्लामा इकबाल सब का ये लगा आसान नहीं मिटाना नामो निशान हमारा गानो ईमान शिने का नमई रखनारे को मेनो फेपू चोजादला में मनवे रूपारे धागा में बजर प्योलो लोहे के सब महोदाई गानो ईमान शिने के बवारे को फेपू चोजादला ईमान शिने का नमई रखनारे को कबा के ये बिंगा नहीं बिरो प्योपो और मेनो चोजादला चोजा गिने दूराई के बवारे तेने को मा बवारे कौ सोवाबी तो ले में ईमान शिने का खिकारा रही मा ईमान शिने का नमई रखना का पापो तो मुशीबू ईमान शिने का नलोंदा ने माशी है ईमान का कोई क्यों तो मुशीबू बाजाओ ने इन्ना दीना इंदल्लाहिल इस्लाम चलो चौबीरो चलो तमागो सोए बिरो चलो काफिर वो चलो कुब्यां दुआई ले में अल्लाह का मिमी तादना को
एरी काफिर को ईमान छीने भी लो मिमी तादना को ठेंग नहीं में एरी काफिर को अल्लाह ईमान को छीने भी लो मिमी तादना को अल्लाह का ठेंग नहीं में एरी हागो बे एरी तरह ना ये मिल्ली मा अल्लाह का इकबाल सब का बाबो ले सुनो पांचवा मिल गए काबे को सनम गदे से पांचवा मिल गए काबे को सनम गदे से हो नो हिलाकू खान नो ताजिस खान नो दीपू पूरे तादारी न्यूनरे अबूना चनोरो ईमान शिने को मैं कला लापा कला सुरी मैं कला ते लुपम वाले मेनो कला रे हुलत वालों में अबू डीलत वालों में अबू मैं प्रो कला रे दुनिया में मेनो नाउजुबिल्ला माफ लोगा मेनो अमेने पाइना नेब्रो ला हुत्वा जियाओ नित्वा जियाओ अलुम्यो प्यो भी लो सही में दबी ठोटत लो तो छेनो का तादारी लेबे मुसलमान को बगदाद मा मुसलमान लोगों ने देखे बगदाद सुलागा मुसलमानी के तायाए पायाए तक गलो खोरे नान साइयो मुसलमान के नमक लखनारी अम्याजी पोठुंग के निया मुसलमानी को तीन से चोला को यपाउं लेजे मा तचिल्ला अपने मा अपी तपलाई दे तुईरेगा तत्ते दुके लेबे को म्योनी तत्ते दुके खाओ तुईगा म्योनी भी दो न्याले खन्या मुसलमानी अटोयो घबा के तमाई मारे ला गिलाई मुसलमान अटोयो काफिर मुशिक या के लक्षण ने बवा के सामेना मा मेलो मेयारे नो इस्लाम के असोशों वाले अफितने दी बगदाद के चाशोंगी में तादारी के यलगौलू करे यलगौ तादारी के सैको मुजी में तादारी पेने के धोखा के अनिये जी में एरी अनिये इस्लाम के नमी लखनारी अन्याजी गारो फियासी पे लगी क्वा इस्लाम के नमी लखनारी अन्याजी पादम क्वा भी क्वा जो यू जों भी लो चला चोंगवा भी लो लदी लबंगता भी लो ओमवे खानी रे पुपुरी एरी काफिर रे अल्लाह का के छिंजा लो एरी काफिर रे बोले मुसलमानी अतोयो तियो चुने का चंग के मीरा बगदाद में मुसलमान मचानो एरी बगदाद को अल्लाह अजी ने वुयो भी लो ओ छोड़ रही तक तादारी एरी तादारी को अल्लाह शिबिया का तादारी न्यू रहेगा तू ये मीडिया को अचाउ कर भी लो अल्लाह वाला त्रो दिन बा शेख जमालुद्दीन रहमतुल्लाह अलैह अल्लाह वाला त्रो दिन बा शेख जमालुद्दीन रहमतुल्लाह अलैह देखेंगी को अचाउ कर भी लो एरी जंगीज खान हिलाकू खान के न्योने ओसु का मीने को ईमान इस्लाम को छीने पे भी लो दीने गबा के इस्लाम नहीं ने मा दीतादानी न्योने ज़का पोकुरे गबा मा नंबर पे इस्लाम के तुए अशीदों में दीने तुर्की जी गबा के नंबर पे गबा मा मुसलमान बये बदुले प्या बासलोशी तो ये उर्दूगान पे गबा मा मुसलमान के तुए अपने शीदो बये बदुले प्या बासलोशी आलों के मैं साना खायुलाई आलों का मैं पे लगा तो ये उर्दूगान पे तुरो दे बेसी में अपने एरी तो ये उर्दूगान तुर्की बेगा सागेले एरी तादारी न्यूने मुसलमान न्या को धोखा पेगेले न्यूने को में अल्लाह का ईमान इस्लाम को छीने बेबी लो एरी काबा को फ्यू फ्यम मेलो सोम्ये जे छाड़ा रे एरी पोकुरी के नवे मामे अल्लाह का काबा के मुतवली अल्लाह का प्याखा मिलेंगे काबा को ठेई नहीं समझो ना दुबिये लौशमे का खा मिलेंगे एरी हाबू बे जोना पांचवा मिल गए काबे को सनम गदे से बुत खाना के मुतवली ने को काबा के मुतवली फिर लौशमे का लोग मिलेंगे बुत खाना के रुजी ने को काबा के रुजी फिर लौशमे का लोग मिलेंगे अल्लाह मा मनो नहीं से अचाऊ शिबू एरो मेरी म्या खम्या चलो ईमान शिनी का नौदा लेगा ईमानी पापम दुआओ दीने चलो दीने नहीं मा हला चलो के अब ये बाल है तो ये मेनोदी कलाब से ले लो मेनोदी मुसलमान से ले लो मेनोदी ईमान से ले लो ऐनी लोग चलो को म्यामाउ चो भी लो चलो के बवारे को चलो कैसी भी आओ चलो के अच्छी नहीं जाइन दुआया ले आओ ईमान से नहीं के इनारे सोयोग दुआया ले आओ चल लो के अभी दिया बुता पा तो ले चलो लखाना रे ईमान का लौना रे मा तौहीद की अमानत सीनों में हमारे आसान ही मिटाना नामो निशान हमारा अशे मालामा इकबाल सब का बासत वाले सुनो बातिल से दबने वाले ऐ आसमां नहीं हम मोकांगी को तते दुबिलो प्योले रे मोकांगी जी रे नारो गारे लैंगवे लैमा लैप्यों रे पोकुरे लैमा रे पोकुरे के लओ मन में भी रो चौ रे कोहे मोकुरे नारो मुसलमानी के नलोना रे माशी रे ईमान इस्लाम का लैमा रे पोकुरे बातिल के फीमा धोखा पेमा तमा फेमा को गारो लोवा मचा बुरे बाजाओ ले सुनो ओ मोकांगी जी मिट्टी मारे क्वारे मोकांगी जी को तते धुबिलो प्योलेला नो सौ बार कर चुका है तू इम्तिहान हमारा
အိုးမိုးကောင်းငင်ကြီးမင်းကမိုးပေါ်ကနေပြီးတော့လူသားအလုံးကိုမြင်ရတယ်မိုးပေါ်ကနေမင်းကြည့်ခဲ့တာအချိန်ပေါင်းတရားမကတော့ဘူးမွတ်စလမန်တွေကိုကဘာကနေပြီးတော့ကဘာမြေပြင်ကနေပြီးတော့မွတ်စလမန်ပပြောက်ရေးစီမံချက်တွေချပြီးတော့အချိန်ကြီးမြောက်များစွာခေတ်ကာလတိုင်းမှာလုပ်ခဲ့တာပဲတိုးတော့မွတ်စလမန်ကနာမူနေရှာပျောက်သွားသလားရှိသလားမွတ်စလမန်ကနမိတ်လက္ခဏာတွေလောကကနေပျောက်သွားသလားရှိလားအဲ့တော့တော်ဒီမိတ်ဆွေများခင်ဗျာကျွန်တော်တို့နှလုံးသားထဲမှာအီမန်ရှိတာကိုအကြောင်းခံပြီးတော့ကျွန်တော်တို့ကိုဒုက္ခတွေပေးမှာပဲအဲ့ဒီခလေးလေးမိမိအီမန်ရှိတယ်မိမိအသက်ကိုဗနာလာမထားမဲနဲ့အဲ့ဒီစိုက်ဖို့လောက်ကိုမောင်းကိုစောနော်ဒီအော်လန်မျိုးကခလေးလေးအလောင်းရှင်မြတ်ကောင်းမြတ်တဲ့အစာချင်းမြင့်ပြတော်မူပါစေလောကမှာသူ့ရဲ့မိဘနှစ်ပါးဒုနီယာမှာကြံသွားတယ်အဲ့ဒီမိဘနှစ်ပါးကိုရှဟီဒီများတဲ့မိဘအာခရတ်မှာဘလို့အစဉ်တန်းရရှိမလဲအဲ့ဒီဒရဂျာအစဉ်တန်းကိုချင်းမြင့်ပြတော်မူပါစေအဲ့ဒီမိဘနှစ်ပါးကနှလုံးသားထဲမှာဆောဘရင်ဂျမီလ်လို့ခေါ်တဲ့ကောင်းမြတ်တဲ့တိခံမျိုးတိတ်နိုင်တဲ့အရေးချင်းကိုပြတော်မူပါစေအဲ့ဒီမိဘနှစ်ပါးကိုကျွန်တော်ဒီကနေပြီးတော့ဟာလာကျွန်တော်ရဲ့အတန်းကြားရရင်လည်းကြားရမယ်မကြားရရင်လည်းသူတို့ကရင်းနှီးတဲ့မိတ်ဆွေများနေနဲ့ပြန်လည်ပြီးတော့ဒီအတန်းကြားနေပြန်လည်ပြီးတော့တင်ဆက်ပေးပါကျွန်တော်ဒီ live အစီအစဉ်ကနေတာဇစ်တော့ပါတယ်ဝမ်းနေကြောင်ထပ်တူထပ်မြခြေကွဲကြောင်ကျွန်တော်အနေနဲ့ပြောကြလိုပါတယ်အဲ့ဒီမိဘနှစ်ပါးကိုဒုနီယာလောကမှာဗျာကျွန်တော်တို့တစ်ချိန်မို့တစ်ချိန်တော့သူကိုကိုခွဲပြီးတွားရင်တွားမယ်သို့မဟုတ်ကိုကသူ့ကိုခွဲပြီးတွားမှာပဲဘယ်လိုပုံစံနဲ့ဆိုမောကရောလာမှာပဲသို့တော့နဗီတိုင်းတမနာလုပ်ခဲ့တဲ့မောဆွာလီဟီနဲ့တမနာလုပ်ခဲ့တဲ့မောဆူဒီကီနဲ့တမနာလုပ်ခဲ့တဲ့မောမူဂျာဟစ်နဲ့တမနာလုပ်ခဲ့တဲ့မောအူလမာတလပညာရှိနဲ့တမနာလုပ်ခဲ့တဲ့မောကမ္ဘာမွတ်စလမန်တို့တရားလုံးတမနာလုပ်ခဲ့တဲ့မောကပါလေအလာလာမှာမိမိခန္ဓာကိုပြည့်စပ်ပြီးတော့တွေးတွေပြန်ကျဲပြီးတော့မနေ့ကကယာမတ်နေ့မှာအဲ့ဒီတွေးပေနေတဲ့ခန္ဓာကိုယ်တဲ့တွေးတွေအရှင်လက်ဖတ်နေတဲ့ခန္ဓာကိုယ်တဲ့အလက်ကခန္ဓာပေါ်မှာမတည့်ရချင်းနဲ့အဲ့ဒီမောကပန်းရှင်အတင်တို့နှစ်ပါးပဲအတင်တို့နှစ်ယောက်ကတားလေးရသွားပြီအဲ့တော့အဲ့ဒီမိဘနှစ်ပါးဒုနီယာလောကမှာပျော်ကြီးရင်ကော့ပြီးတော့နေလိုက်ပါကျွန်တော်သူ့ကိုခွဲပြီးတော့ကျွန်တော်မတွားခဲ့ရင်တော့သူတို့ကကျွန်တော်ကိုခွဲပြီးသွားမှာပဲအဲ့ဒီတားလေးကကျွန်တော်ကိုအခုခွဲပြီးတော့အလတ်ထံတော်ပါကိုတွားလိုက်ပြီးအဲ့ဒီတားလေးကအာခရတ်ကခီးစဉ်ကတော့မာရှာလာတော်ကောင်းမြတ်တဲ့မော့ပဲမိမိကွယ်လုံးတည်ဆုံးသွားတယ်အီမန်နဲ့အစ္စလာမ်ကိုပွင့်ပွင့်လင်းလင်းပဲငါအီမန်နဲ့အစ္စလာမ်အီမန်ရှင်ကွာဘာလို့ကကြောက်စရာမလိုဘူးအီမန်ကိုဖုံးမိသားစရာအကြောင်းမရှိဘူးအီမန်ရှင်ဖြစ်ကြောင်းကိုတရားဝင်ပြောရမှာပဲငါကိုတက်လည်းပဲအီမန်ရှင်ပြောမယ်ငါကိုမတက်လည်းပဲအီမန်ရှင်ပြောမယ်ငါအီမန်ရှင်ဖြစ်ကြောင်းကိုပွင့်ပွင့်လင်းလင်းပြောပြီးတော့အလ္လာဟ်ပေးထားတဲ့အသက်ကိုအလ္လာဟ်လမ်းမှာပြန်ပေးလိုက်တဲ့ခင်ဗျာဂျန်ဒီဟိုယီအိုစီကီခီဂျန်ဒီဟိုယီအိုစီကီခီဟက်တိုယေဟကေဟက်အဒါနာဟူဝါအလာမအစ်ဘာဆပ်တဲ့ကြပဲဘာရေးလဲဆိုတော့အလ္လာဟ်ပေးထားတဲ့အသက်ပဲခင်ဗျာဒါကျွန်တော်တို့မိဘနှစ်ပါးပေးလိုက်တဲ့အသက်မဟုတ်ဘူးခင်ဗျားတို့ကတေဝါတဲ့ဆိုင်ဘူလာတားလေးကလေမိဘနှစ်ပါးပေးလိုက်တဲ့အသက်မဟုတ်ဘူးအလ္လာဟ်ချီးမြှင့်လိုက်တဲ့အသက်အဲ့ဒီအသက်ကိုအလ္လာဟ်ပေးတဲ့အသက်ကိုအလ္လာဟ်ထံတော်ဘာကိုပဲပြန်ပေးလိုက်တာကတဲ့ဟက်တိုယေဟကေဟက်အဒါနာဟူဝါတကယ်လည်းပြန်စဉ်းစားကြည့်ရင်တဲ့အလ္လာဟ်ပေးတဲ့အသက်ကိုတစ်ချောင်းနဲ့ပြန်ပေးလိုက်တာခန္ဓာကိုယ်မှာရှိတဲ့အမွေးမေများနဲ့အညီအသက်များရှိခဲ့ရင်အဲ့ဒီအသက်တွေအားလုံးပေးခဲ့ရင်တော့အလ္လာဟ်ပေးထားတဲ့နေမတ်တွေကတန်ဖို့မကြည့်သေးဘူးဟက်တိုယေဟကေဟက်အဒါနာဟူဝါအခုကျွန်တော်တို့မှာအသက်တစ်ချောင်းပဲရှိလို့ကျွန်တော်ပေးလိုက်တာခန္ဓာကိုယ်မှာရှိတဲ့အမွေးမေများနဲ့အမျှကျွန်တော်ကသပိန်မွေးများတော့ကျွန်တော်ကဓာရီမွေးများတော့ကျွန်တော်ကခန္ဓာကိုယ်မှာရှိတဲ့အခြားသောအမွေးမေများနဲ့အမျှအရေးကွက်နဲ့ကျွန်တော်ကအသက်ရှိလို့အလ္လာဟ်မှာတစ်ခေါက်သေးတယ်တစ်ခေါက်ပြန်ရှင်းတယ်တစ်ခေါက်သေးတယ်တစ်ခေါက်ပြန်ရှင်းတယ်တစ်ခေါက်သေးတယ်တစ်ခေါက်ပြန်ရှင်းတယ်အဲ့လိုအသက်တွေအများကြီးပေးဝလိုက်ရင်လည်းပဲတဲ့ဟတ်တူယေဟကေဟတ်အဒါနာဟူဝါကျွန်တော်အလ္လာဟ်မှာအသက်ပေးတာတောင်းမကြည့်သေးဘူးကျွန်တော်အလ္လာဟ်မှာအသက်ပေးတာတောင်းမကြည့်သေးဘူးသူတော်တွေမိတ်ဆွေဟာလာအဲ့ဒီမိဘနှစ်ပါးခမအဲ့ဒီမိဘနှစ်ပါးကိုကျွန်တော်ဒီနေရာကနေပြီးတော့ဝမ်းသာစကားလည်းပြောကြသလိုဒီနေရာကနေပြီးတော့တာဇက်လုပ်ပါတယ်အင်ရှောအလ္လာကျွန်တော်တို့ကတာသတ်တဲ့အဖွဲ့အစည်းများလည်းပဲဒီကိစ္စမှာအမှုမှန်ပေါ်ရေးနော်မှန်ကန်တဲ့တရားလမ်းကြောင်းကနေပြီးတော့စီစစ်ပြီးတော့အမှန်တရားတစ်ခုရရှိရေးစစ်မှန်တဲ့တရားရင်းတစ်ခုဖြစ်ချီရဲ့အတွက်အဲ့ဒီအမှုကိုဝိုင်းဝန်းပြီးတော့ကြိုးပမ်းပြီးတော့လိုက်နေတယ်လို့သတင်းကြားတဲ့ပုံမှာမွတ်စလမန်လူထုတရားလုံးကိုစားကျွန်တော်လည်းပဲဝမ်းသာပီတိဖြစ်ရပါတယ်နောက်တစ်ခုတော်တဲ့မိတ်ဆွေများခင်ဗျာတကယ်စိတ်ပြတ်စရာပါတကယ်ကိုဝမ်းနဲ့စရာကိုကဘာလဲဆိုတော့ဒီနေ့ကမ္ဘာမှာဒီနေ့မြန်မာပြည်မှာနော်အကြလာကစတီးတဲ့မီဒီယာတနည်းအားမှာလူပြောက်ကလေလိုက်ရင်တော့မီဒီယာကစာမျက်နှာပေါ်မှာ
ချက်ကားပြီးတော့ရေးတဲ့မီဒီယာမပြောပါတော့တဲ့အမှုတွေကိုကိစ္စလေးတွေကိုတော့လိုက်ရှာပြီးတော့စီယိုပေါက်တော့လိုက်ရှာပြီးတော့လက်ရေးနေတဲ့မီဒီယာဒီနေ့မွတ်စလမန်ရဲ့အရေးလည်းဖြစ်တော့အဲ့ဒီလူအခွင့်အရေးလှုပ်ရှားတက်ကြွလှုပ်ရှားသူတွေဘယ်ရောက်သွားပြီလဲအဲ့ဒီသတင်းမီဒီယာတွေဘယ်ရောက်သွားပြီလဲနော်ဘယ်မှာလဲသတင်းမီဒီယာကသတင်းမှာဘယ်ပုဂ္ဂိုလ်ကဝမ်းနေကြောင်းတဝင်လာပို့လဲဘယ်ပုဂ္ဂိုလ်ကလူချင်းကိုချင်းစာပြီးတော့ဒီလိုမျိုးမလုပ်သင့်ပါဘူးလို့ရှုံချတဲ့လူဘယ်နှယောက်ရှိလဲသူတော်တွေမိတ်ဆွေများခင်ဗျာအဲ့တော့အဲ့ဒီကိစ္စကိုပဲအလာမာအီဘာဆပ်ကဘာပြောလဲအကယ်၍များတာတဲ့အလာမာအီဘာဆပ်ကကြပြကိုမပြောခင်မှာကျွန်တော်သူ့ရဲ့မဖုံကိုပြောပြလိုက်မယ်အကယ်၍များတာအခုတက်တဲ့သူကကျွန်တော်တို့မွတ်စလမန်သားဖြစ်ကြည့်တေဝါတဲ့ပုဂ္ဂိုလ်ကသူတို့တွေကဘာသာကြားတယောက်ဖြစ်ကြည့်ဒီနေ့ကမ္ဘာကသတင်းမီဒီယာတွေအားလုံးချိန်ချင်းလိမ့်နေပဲနော်သတင်းစာမျက်နှာတွေအားလုံးကစာမျက်နှာနှစ်ခုကောင်းစင်းမှာဒီသတင်းကနေ့သူကပါလာမဲ့သတင်းဖြစ်မယ် Facebook ကစာမျက်နှာတိုင်းမှာ wall တိုင်းမှာဒီသတင်းကပဲဦးစီးဦးဆောင်ရပြုပြီးတော့ရှေ့ကပဲအမြဲလာနေမယ်သို့တော့ဒီနေ့မွတ်စလမန်တယောက်ဖြစ်တဲ့ပုံမှာသတင်းကိုခဝါချထားတယ်သတင်းကိုအမောင်ချထားတယ်ဘယ်လူအခွင့်အရေးလှုပ်ရှားတဲ့အဖွဲ့အစည်းကမှဒါနဲ့ပတ်သက်ပြီးတော့ကြွေးကြော်တာလည်းမရှိဘူးဒါနဲ့ပတ်သက်ပြီးတော့ဟလာစာထုတ်တာလည်းမရှိဘူးဘယ်ဘာသာရေးအဖွဲ့အစည်းကမှလည်းစာထုတ်တာမရှိဘူးခင်ဗျသို့တော့ကျွန်တော်တို့အစ္စလာမ်ဘာသာရေးအဖွဲ့အစည်းများစုပေါင်းပြီးတော့ဒီကိစ္စကိုဝမ်းမှုကျူးပန်းနေတယ်လို့ကြားရတဲ့ပုံမှာအလ်ဟမ်ဒူလ illah တစ်ဖက်ကဒီကာဖာမုရှရစ်တွေကြိုက်တဲ့ပုံစံနဲ့မွတ်စလမန်ကိုဆက်ဆံနေပါသေးတစ်ဖက်ကကျွန်တော်တို့မွတ်စလမန်တွေစုလူစည်းစည်းရှိသေးတယ်လို့ကြားသိရတဲ့ပုံမှာတလုံးသားထဲမှာနည်းနည်းတော့ကျင်နဲ့အားရမိဖြစ်မိပါတယ်ကျင်နဲ့အားရမှုဖြစ်မိပါတယ်သူတော်တွေမိတ်ဆွေများခင်ဗျာအဲ့တော့အလာမာအီဘာဆပ်ကအခုကဘာပြောလဲဒီနေရာမှာတဲ့သူ့လူကခံရပြီးတော့ကိုယ်မွတ်စလမန်ကသာတက်တဲ့လူများဖြစ်သွားရင်းတဲ့နော်ဘယ်တော့တော့ပွဲဆူသွားမလဲဘလောက်တောင်ဟိုးလေးတွေကြော်လုပ်လိုက်မယ်ဘလောက်တောင်လမ်းပေါ်ထွက်ပြီးတော့ဆန္ဒပြမှုတွေလုပ်ပလိုက်မယ်ကျွန်တော်တို့စဉ်းစားလို့မတတ်ဘူးခင်ဗျာမိတ်ဆွေများခင်ဗျာအဲ့ဒီဟာကိုအလာမာအီဘာဆပ်ကဘာပြောလဲဟမ်အာဘီကရတေဟဲတိုဟိုးကြသေးဟဲဘဒနာဒီနေ့မွတ်စလမန်တွေအသက်ရှူတယ်ခင်ဗျာအသက်ရှူလို့အသက်လေးလေးရှူတော့ပြင်းသွားလို့အာဟာလို့အတန်ထွက်သွားတယ်ဟမ်အာဘီကရတေဟဲတိုဟိုးကြသေးဟဲဘဒနာအသက်ရှူလို့နည်းနည်းလေးအတန်လေးနည်းနည်းပြင်းထွက်သွားရင်တော့ကမ္ဘာကစာမျက်နှာတွေကနေပြီးတော့ဘယ်ကလာကကွာအသက်ရှူတာအတန်ကြည်ထွက်သွားတယ်ဘယ်ပုဂ္ဂိုလ်ကဘာလုပ်လိုက်လဲဘယ်ပုဂ္ဂိုလ်ကဘလို့ပြောလိုက်တယ်မွတ်စလမန်တယောက်ကနည်းနည်းလေးပြောပြပါလို့မရတဲ့အသေးမွားလေးတစ်ခုကိုလုပ်ရင်တော့အကြီးကြီးပြောင်းချဲပလိုက်တယ်ငါကဒါကိုပြောနေတာဟမ်အာဘီကရတေဟဲတူကျွန်တော်တို့မွတ်စလမန်တွေအသက်ရှူတာနည်းနည်းလေးပြင်းသွားလို့အာလို့အတန်ထွက်ရင်တော့လေဟိုးကြသေးဟဲဘဒနာနာမည်ပြောင်းအကြီးလုပ်လိုက်မယ်ခင်ဗျာဟိုကတ်လဘီကတာဟဲတူကုချစ်ချာချာနေဟိုတာသူတို့ကလူတယောက်ကိုတက်လက်ရင်တော့နဲ့နည်းနည်းလေးတော့တရင်အစားလာတော့မရှိဘူးနဲ့လူတယောက်လုံးကိုတက်လက်ရင်တော့နည်းနည်းလေးတော့တရင်အစားလာမရှိဘူးအဲ့ဒီကြံကိုရေးခဲ့တာနှစ်တရာရှိသွားပြီအဲ့ဒီအလာမာအီဘာဆပ်ဒီခေတ်ဒီကလာဒီအခြေအနေကိုများအလာသူ့ကိုကောက်ကွင်းပြလိုက်လို့ပဲရေးပေးလိုက်တယ်ကျွန်တော်တို့ထင်မှတ်ရတယ်တကယ်ကိုကောက်ကွင်းပဲဒီနေ့မွတ်စလမန်နည်းနည်းလေးအတန်ဖတ်ကြည့်စမ်းမွတ်စလမန်အတန်ဖတ်တာနဲ့မပြောပါတော့တဲ့လူစုလူဝေးလေးနော်10ယောက်လောက်စုလိုက်တာကိုမွတ်စလမန်တို့အဲ့ဒီ10ယောက်လုံးကို1300ချပလိုက်တယ်ဒီနေ့သူတို့တွေမိတ်ဆွေများခင်ဗျာစုဝေးပြီးတော့အများကြီးပွဲတွေလုပ်နေတယ်ငွေတွေပွဲတွေလုပ်နေတယ်ဟိုပွဲတွေလုပ်နေတယ်ဒီပွဲတွေလုပ်နေတယ်ဘယ်မှာလဲယောဂဘယ်မှာလဲ COVID-19 အဲ့ဒီဥပဒေကသူတို့ဘက်ကတစ်မျိုးအဲ့ဒီဥပဒေကကျွန်တော်တို့ဘက်ကတစ်မျိုးအဲ့တော့ဥပဒေကမတူတဲ့ပုံမှာလူကလူလို့မမြင်တဲ့ပုံမှာနိုင်ငံရေးနဲ့ပတ်သက်ပြီးတော့တကယ်ကိုအကျွမ်းတွင်ရှိတဲ့ပုံကိုယ်တွေနိုင်ငံရေးမှာတကယ်ကိုထဲထဲဝင်ကြိုးပမ်းနေတဲ့ပုံကိုယ်တွေနိုင်ငံရဲ့ဟာတိုးတက်ရေးကိုကြိုးပမ်းနေတဲ့ပုံကိုယ်တွေကမ္ဘာကထိပ်သီးပုံကိုယ်တွေကတကယ်ပညာရှင်တွေကဘာပြောလဲနိုင်ငံတနိုင်ငံတိုးတက်ဖို့ဆိုတာကားတဲ့နံပါတ်1အဲ့ဒီနိုင်ငံမှာရှိတဲ့လူတိုင်းရဲ့နဇာကလူကိုလူလို့မြင်တတ်ရမယ်ဒီနေ့တော်တွေမိတ်ဆွေများခင်ဗျာတိုးတက်သွားတဲ့ပုံကိုယ်တွေကနိုင်ငံတွေကိုကြည့်လိုက်တိုးတက်သွားတဲ့နိုင်ငံတွေကနောက်ခါတစ်ပိုင်းကိုကြည့်လိုက်အချိန်အတော်တွင်ဘာကြောင့်တိုးတက်သွားတာလဲအဲ့ဒီနိုင်ငံတွေမှာလူကိုလူလို့မြင်တဲ့အတွက်ကြောင့်လူကိုလူလို့မြင်ပြီးတော့နိုင်ငံကဥပဒေကအောက်မှာကြော်သားလည်းမခွဲခြားဘူးရင်းသားလည်းမခွဲခြားဘူးနိုင်ငံကဥပဒေအောက်မှာပဲပြည်သူပြည်သားအားလုံးရှိရမယ်ဘယ်သူတယောက်ကမှတမှုထိုးပြီးတော့ဥပဒေကအပေါ်မှာတက်ခိုင်လို့မရဘူး
တမနာလည်းဥပဒေကအောင်မှာဝင်းကြီးကျုပ်လည်းဥပဒေကအောင်မှာတမနာကတာသမီလည်းဥပဒေကအောင်မှာဝင်းကြီးကျုပ်ကအဖကတားတဲ့သမီးလည်းပဲဥပဒေကအောင်မှာခရိုးရီအားလုံးလည်းပဲဥပဒေကအောင်မှာနိုင်ငံနဲ့ဝင်းကြီးလည်းဥပဒေကအောင်မှာကျောင်းဆရာမကြီးလည်းပဲဥပဒေကအောင်မှာရှင်းနေလည်းပဲဥပဒေကအောင်မှာတရားသူကြီးလည်းပဲဥပဒေကအောင်မှာနိုင်ငံတော်မှာကာကွယ်ဆောက်ရှောက်ပေးနေတဲ့ရဲဝင်တဲ့ပြည်ထောင်ရေးကလည်းပဲဥပဒေကအောင်မှာရှေ့တန်းမှာစစ်မြေတန်းမှာနော်မိမိအသက်ကိုဗလာနာမထားဘဲနဲ့ရန်သူများနဲ့ရှေ့တန်းတိုက်ပွဲမှာဝင်နေတဲ့ရဲဘော်ရဲဘက်တွေလည်းဥပဒေကအောင်မှာဘာသာတူလည်းဥပဒေကအောင်မှာဘာသာမတူလည်းဥပဒေကအောင်မှာကျွဲဝချမ်းသာတဲ့သူလည်းဥပဒေကအောင်မှာစီးရဲနောပါကျုံးဝဲလည်းပဲဥပဒေကအောင်မှာသူတို့တွေမိတ်ဆွေများခင်ဗျာအဲ့လိုဥပဒေကအောင်မှာတပြေးကြီးကိုထားလိုက်တယ်တမနာမှားရင်လည်းငါမှားရင်ငါရဲ့မှားကြောင်းကိုမီဒီယာကကွက်ကွက်ကွင်းကွင်းရေးရမယ်ငါသားသမီးမရင်လည်းပဲငါသားသမီးကမှားတဲ့အကြောင်းကိုမီဒီယာကကွက်ကွက်ကွင်းကွင်းရှင်းရှင်းလင်းလင်းရေးရေးဝုန်းဖော်ပြရေးရမယ်ငါသားသမီးဖြစ်ရင်တော့ဒီဥပဒေကိုခြံနဲ့ထားကွာငါလည်းဆွေမျိုးသားချင်းဖြစ်ရင်တော့ဒီကိစ္စကြီးကိုခွာချထားကွာကျန်တဲ့သူများကတော့ကျန်တဲ့ပုံစံတစ်မျိုးဟလာငါတို့အုပ်စုငါတို့ကိုယ်ကိုယ်လည်းပုံကိုယ်တွေဘာသာတူရင်တော့ဥပဒေကတစ်မျိုးကိုယ်ကိုယ်လည်းပုံကိုယ်တွေဘာသာမတူတဲ့သူဖြစ်ခဲ့ရင်သူရဲ့ဥပဒေကတစ်မျိုးဆိုရင်အဲ့ဒီနိုင်ငံကတဲ့တိုးတက်မှုမှာသူများရဲ့နောက်ဆုံးမှာအဲ့ဒီနိုင်ငံရဲ့ဒီမိုကရေစီဆိုတာကအမေရိကန်ဒီမိုကရေစီပဲရှိမယ်။ဇန်ကလုံးမှာရေးထားတဲ့ဒီမိုကရေစီပဲရှိမယ်။တို့တော့လူပေါင်းလောကမှာကျင့်သုံးတဲ့ဒီမိုကရေစီအစစ်မှန်ကိုမဟုတ်သေးဘူး။တို့တွေမိတ်ဆွေများခင်ဗျာ။အဲ့လိုတိုးတက်သွားတဲ့နေကြီးညာကြီးတိုးတက်သွားတဲ့ပုံကိုယ်တွေကတိုးတက်မှုကရေတောက်နေတိုးတက်မှုကအဓိကဘုံရတိုးတက်မှုကအဓိကဖောင်ဒေးရှင်းဒီလူကိုလူလို့မြင်ပြီးတော့ကြောသားရင်သားဘာသာသူဘာသာခွဲမခွဲကြပဲနဲ့တတိုင်းပြည်လုံးကိုတပုံစံနဲ့အုပ်ချုပ်တဲ့အတွက်ကြောင့်တိုင်းပြည်ကြီးကတိုးတက်သွားတယ်။ IB နိပညာတွေကတိုးတက်သွားတယ်။အစာအုပ်တွေကတိုးတက်သွားတယ်။လူတွေကနှလုံးသားတွေကအင်အားတွေကတိုးတက်သွားတယ်။လူတွေကအမြင်တွေကအမှန်တွေကိုမြင်ပြီးတော့အမြင်တွေကမှန်လာတယ်။အဲ့တော့သူတို့တွေမိတ်ဆွေများခင်ဗျာကျွန်တော်တို့အိမ်မရှင်များဘက်ကနေပြီးတော့စုပေါင်းပြီးတော့ဒီကိစ္စကိုနော်မြစ်တာရက်ခံတောင်းပန်ခြင်းတဲ့စကားကနိုင်ငံတော်ကတောင်းရှိလူကြီးအစင်နဲ့စင်ကအာဏာပိုင်လူကြီးမင်းများအနေနဲ့မိမိကဥပဒေကအောက်မှာဒီအမှုကိုကျူးလွန်ရင်တော့ကွာဥပဒေပုံမှန်ဘလောက်လဲအဲ့ဒီဥပဒေပုံမှန်ကအောက်မှာဘာသာတူတာတွေဘာသာမတူတာတွေနော်ကိုနဲ့တူကိုလူကိုနဲ့မတူကိုလူမဟုတ်ဘူးအဲ့လိုအမြင်မျိုးမမြင်ပဲနဲ့အဲ့ဒီဥပဒေပုံမှန်ကအောက်မှာဘယ်သူကကျူးလွန်လဲကျွန်တော်လူဖြစ်ရင်လည်းပဲဒီဥပဒေပဲခင်ဗျားလူဖြစ်ရင်လည်းပဲဒီဥပဒေပဲဥပဒေတစ်မျိုးတည်းတွားပြီးတော့ဥပဒေကစီရင်ရေးမှာမှန်မှန်ကန်ကန်ဆုံးဖြတ်ချက်ချပေးပါလို့မွတ်စလင်လူထုတရားလုံးကိုစားမြန်မာပြည်သူတယောက်အနေနဲ့မြန်မာပြည်သူပြည်သားတယောက်အနေနဲ့ဒါလေးကိုရိုးရိုးကြိုးကြိုးခက်ခါရလူကြီးမိများကိုတောင်းခံလိုပါတယ်အင်ရှောအလ္လာဟ်ကျွန်တော်တို့လည်းပဲအဲ့လိုမျိုးပြက်ပြက်သားသားနဲ့ထင်းထင်းရှားရှားနဲ့မှန်ကန်တဲ့တရားရေးစီရင်မှုဖြစ်မယ်လို့မျှော်လင့်ပါတယ်ကျိုးပန်းနေတဲ့အစ္စလာမ်တရားရေးအဖွဲ့အစည်းများအားလုံးကိုလည်းပဲအလောရှိမြတ်ဒုနီယာအခရတ်မှာကောင်းမြတ်တဲ့အစားပေးတော်မူပါစေမွတ်စလင်လူထုတရားလုံးလည်းပဲအဲ့လိုကိစ္စတွေမှာဝမ်းဝင်ပြီးတော့မိမိတို့တက်နိုင်တဲ့လက်လက်ပတ်ဖြန့်ပြီးတော့အလက်ကထံတော်ပါမှာဇွာလေးတော့တောင်းခံပေးကြပါလို့ပြောကြရင်းနဲ့ဒီနေ့ကျွန်တော်တို့ကဘဝတွေမှာလူကိုလူလို့မြင်စေပြီးတော့လူဘဝကိုမိမိလူရဲ့ကျင့်ဝတ်တိုင်းရှောင်လန်းရင်းနဲ့ကုံဆုံးကြပါစေလို့ဆုမွန်တော်တောင်းရင်းနဲ့ဒီကုန်းချုပ်ရပါတယ်ဝမာအလိနာအီလလ်ဘလာဝလ်မူဘီ